ຄຳເວົ້າພຽງຄຳດຽວ ພໍ່ແມ່ພີ່ນ້ອງເນາະ ຂອງທ່ານນາຍົກລັດຖະມົນຕີທາງຝັ່ງໄທ ທີ່ທຳໃຫ້ຄົນລາວທັງປະເທດເກືອບນ້ຳຕາໄຫຼ. ກາບທັກທາຍສະບາຍດີ ແລະ ສະຫວັດດີເດີພີ່ນ້ອງ ບໍ່ວ່າຈະຢູ່ໃນປະເທດ ແລະ ຕ່າງປະເທດເນາະ ກະຂໍຍິນດີຕ້ອນຮັບເຂົ້າສູ່ຊ່ອງຄູດອຍອີກຄືເກົ່າຄືເດີມ ພໍ່ແມ່ພີ່ນ້ອງ. ກະໃນຄລິບນີ້ເນາະ ຄູດອຍມີຄລິບຄລິບໜຶ່ງທີ່ຢາກໃຫ້ພໍ່ແມ່ພີ່ນ້ອງໄດ້ເບິ່ງໄດ້ຊົມເນາະ ກະຄືເປັນຄລິບທີ່ທ່ານນາຍົກລັດຖະມົນຕີທາງຝັ່ງໄທເນາະ ເພິ່ນໄດ້ເວົ້າກ່ຽວກັບປະເທດລາວແບບນີ້ເນາະ. ດຽວຄູດອຍຈະໃຫ້ພໍ່ແມ່ພີ່ນ້ອງໄດ້ເບິ່ງ. เรามีมาตรการในเรื่องของการส่งออกน้ำมันอะไรต่างๆไป ทุກวันนี้เราก็สั่งห้าม ยกเว้นประเทศลาว ซึ่งนอกจากความเป็นบ้านพี่เมืองน้อง เราก็ต้องรักษาในเรื่องของการ พูดง่ายๆ เราก็ยังใช้ไฟบางส่วนจากประเทศลาวอยู่ งั้นถ้าเราห้ามการส่งออกน้ำมันไปประเทศลาว ซึ่งเป็นส่วนที่เหลือจาก เกินจากปริมาณการใช้ในประเทศนะครับ เรากลั่นในประเทศได้ประมาณวันละ 170 ล้านลิตรนะครับ ใช้อยู่ประมาณ 130 ล้านลิตรนะครับ อันนี้คือรายงานจากทางกระทรวงพลังงาน เราส่งไปที่ประเทศลาววันละประมาณ 7 ล้านลิตร ที่เหลือก็ส่งไปประเทศอื่นๆ ตอนนี้ในส่วนที่เหลือเนี่ย ผมก็ได้ให้นโยบายไปว่าถ้าอาการมันพัฒนาไปในทางที่รุนแรงขึ้น ไอ้ส่วนที่ 30 กว่าล้านลิตรที่เราเคยส่งไปสร้างรายได้ให้กับประเทศก็ต้องมากำหนดกันใหม่นะครับ ที่ลาวเนี่ยทำไมต้องส่ง ความเป็นประเทศเพื่อนบ้าน สอง เราก็ยังมีการใช้พึ่งพาไฟฟ้าจากของเขา ของเขาใช้ไฟฟ้าพลังน้ำเป็นส่วนใหญ่นะครับ เพราะฉะนั้นถ้าเกิดมันมีอะไรที่มีความจำเป็น เราก็ยังเชื่อว่าเราก็ยังมีแหล่งที่จะผลิตไฟฟ้าที่เราสามารถนำเข้ามาใช้ในประเทศได้ ถ้าเราไปตึงกับเขาตอนนี้เลย พอถึงเวลาที่เราอาจจะต้องไปพึ่งพาเขา คราวนี้ก็จะเป็นปัญหานะครับ เรายังไม่ถึงจุดนั้น ตอนในเรื่องราคาก็ต้องไปดำเนินการ แต่ว่าตรงนี้มันก็มีส่วนที่มันเป็นกลไกของตลาด เราก็พยายามจะตรึงราคาให้มากที่สุดนะครับ เมื่อวานเราเพิ่งประชุมก็สถานการณ์หนึ่งนะครับ เดี๋ยวพรุ่งนี้นะ ผมก็จะต้องหารือกับทางกระทรวงพาณิชย์ กระทรวงพลังงาน ในการที่จะตรึงราคาของที่มีผลต่อต้นทุน มีผลต่อการใช้ชีวิตของพี่น้องประชาชน ນີ້ເນາະ ພໍ່ແມ່ພີ່ນ້ອງ ກໍຄືທ່ານນາຍົກລັດຖະມົນຕີໄທ ກໍຄືເວົ້າກ່ຽວກັບການສົ່ງນ້ຳມັນໃຫ້ກັບປະເທດລາວເນາະ ຍ້ອນຫຍັງຈຶ່ງຕ້ອງສົ່ງນ້ຳມັນອອກຈາກຕ່າງປະເທດເນາະ ກໍຄືສົ່ງມາທາງຝັ່ງລາວ ພໍ່ແມ່ພີ່ນ້ອງເນາະ ກໍຄືເພິ່ນກໍໃຫ້ເຫດຜົນແບບນີ້ ພໍ່ແມ່ພີ່ນ້ອງເນາະ ກະອັນຫຼັກໆກໍຄືເປັນບ້ານພີ່ເມືອງນ້ອງ ພໍ່ແມ່ພີ່ນ້ອງເນາະ. ໂຕທີສອງກໍຄືໄທກະຍັງມີການທີ່ວ່າເພິ່ງພາອາໄສ ກໍຄືໃຊ້ໄຟຟ້າ ພໍ່ແມ່ພີ່ນ້ອງເນາະ. ຖ້າຫາກຂ້ອຍເວົ້າຜິດພາດປະການໃດ ກໍຕ້ອງກາບຂໍໂທດຂໍອະໄພພໍ່ແມ່ພີ່ນ້ອງເນາະ. ກໍຄືໂຕທີສອງກໍຄື ທາງຝັ່ງໄທກໍຍັງມີການທີ່ວ່ານຳໃຊ້ໄຟຟ້າທີ່ວ່າຜະລິດມາຈາກປະເທດລາວເນາະ. ແຕ່ອັນຫຼັກໆກໍຄືຄຳເວົ້າທີ່ວ່າບັນດາພໍ່ແມ່ພີ່ນ້ອງເນາະ ກໍຄືຊາບຊຶ້ງພໍ່ແມ່ພີ່ນ້ອງເນາະ ກໍຄືຄຳວ່າບ້ານພີ່ເມືອງນ້ອງເນາະ ຕາມທີ່ທ່ານນາຍົກເພິ່ນບອກເນາະ ກໍຄືປະເທດອື່ນ ກໍຄືຖ້າຫາກວ່າມັນຈຳເປັນກໍຄືຈະຢຸດສົ່ງ ແຕ່ວ່າປະເທດລາວນີ້ກໍຄືຕ້ອງໄດ້ສົ່ງ ພໍ່ແມ່ພີ່ນ້ອງເນາະ. ກໍຄືອັນທີ່ຫຼັກໆກໍຄືບ້ານພີ່ເມືອງນ້ອງ ເພາະວ່າໄທກັບລາວນີ້ ຜ່ານມາກະບໍ່ເຄີຍມີບັນຫາຫຍັງກັນຫັ້ນນະ ພໍ່ແມ່ພີ່ນ້ອງເນາະ. ແລ້ວກະໂຕທີສອງກະຄືທາງຝັ່ງໄທກະຍັງໃຊ້ໄຟຟ້າທີ່ວ່າຈະຜະລິດມາຈາກຝັ່ງລາວ ພໍ່ແມ່ພີ່ນ້ອງເນາະ. ກະເປັນຄຳເວົ້າທີ່ວ່າ ຈະວ່າຈັ່ງໃດ ກະຄືຟັງແລ້ວມັນຊາບຊຶ້ງ ພໍ່ແມ່ພີ່ນ້ອງເນາະ. ຄຳວ່າບ້ານພີ່ເມືອງນ້ອງ ໃນເວລາທີ່ວ່າລຳບາກແບບນີ້ນະ ພໍ່ແມ່ພີ່ນ້ອງເນາະ, ຊ່ວງທີ່ວ່າເກີດສົງຄາມແບບນີ້ ຊ່ວງທີ່ວ່າລຳບາກແບບນີ້ເນາະ ກະຄືພໍ່ແມ່ພີ່ນ້ອງໄດ້ເຫັນຄລິບຂອງຄູດອຍໂຕທີ່ແລ້ວ ພໍ່ແມ່ພີ່ນ້ອງເນາະ, ກະຄືຄລິບທີ່ນ້ຳມັນຢູ່ທາງຝັ່ງລາວຂາດ ພໍ່ແມ່ພີ່ນ້ອງເອີຍເນາະ. ຖ້າຫາກວ່າບໍ່ໄດ້ຮັບການນຳເຂົ້າມາຈາກຝັ່ງໄທ ພໍ່ແມ່ພີ່ນ້ອງເນາະ, ໃນຊ່ວງເສດຖະກິດ ໃນຊ່ວງທີ່ວ່າມັນມີວິກິດການແບບນີ້ເນາະ, ກະບໍ່ຮູ້ວ່າທາງຝັ່ງເຮົາຈະເອົານ້ຳມັນທາງໃດມານະ ພໍ່ແມ່ພີ່ນ້ອງເນາະ. ກະເອົາມາຢູ່ຫຼາຍພາກສ່ວນຢູ່ເນາະ, ກະບາງເທື່ອກະ ໂຕນີ້ກະຄູດອຍກະບໍ່ຮູ້ລາຍລະອຽດເນາະ ວ່າລາວຈະສົ່ງມາທາງໃດແດ່ເນາະ, ນຳເຂົ້າມາທາງໃດແດ່ເນາະ, ບໍ່ວ່າຈະເປັນຫວຽດນາມ ຫຼືວ່າໄທ ຫຼືວ່າຈີນ ແບບນີ້ນະ ພໍ່ແມ່ພີ່ນ້ອງເນາະ. ແຕ່ວ່າກະຄືທາງຝັ່ງໄທກະເປັນສ່ວນສຳຄັນ ເພາະວ່າປະເທດລາວມັນຕິດກັບປະເທດໄທ ແລ້ວກະມັນມີຂົວຂ້າມແມ່ນ້ຳຂອງເນາະ, ກະຄືມັນງ່າຍທີ່ວ່າຈະເອົາເຂົ້າມາ ພໍ່ແມ່ພີ່ນ້ອງເນາະ. ແລ້ວກະຖ້າຫາກວ່າມັນຂະໜາດ ກະຄືທາງຝັ່ງໄທ ກະຄືສົ່ງເຂົ້າມາ ຫຼືວ່ານຳເຂົ້າມາຈາກຝັ່ງໄທ ກະຄືນ້ຳມັນມັນຍັງຂາດປ້ຳ ພໍ່ແມ່ພີ່ນ້ອງເນາະ. ກະຄືທັງໝົດທີ່ວ່າທາງຝັ່ງໄທເພິ່ນນຳເຂົ້າມາເນາະ ກະຄືມື້ໜຶ່ງນີ້ປະມານ 7 ລ້ານລິດຕໍ່ວັນເນາະ. ປານນັ້ນກະຄືນ້ຳມັນຢູ່ທາງຝັ່ງເຮົາກະຄືມັນຍັງບໍ່ພໍເນາະ, 7 ລ້ານລິດ ພໍ່ແມ່ພີ່ນ້ອງ, ບໍ່ແມ່ນຂອງນ້ອຍໆ ບໍ່ແມ່ນຂອງທຳມະດາ. ປານນັ້ນກະຄືທຸກໆປ້ຳ ໂດຍສະເພາະຢູ່ເຂດທີ່ວ່າຄູດອຍຢູ່ນີ້ກະຄືຍັງຂາດ. ຕອນເຊົ້ານີ້ຄູດອຍກະຄືພາເມຍໄປຊື້ເຄື່ອງເນາະ, ຜ່ານປ້ຳນ້ຳມັນກະຍັງປິດຢູ່ ບໍ່ມີນ້ຳມັນເຕີມໃຫ້ລູກຄ້າ ພໍ່ແມ່ພີ່ນ້ອງເນາະ. ຂະໜາດນຳເຂົ້າມາຈາກຝັ່ງໄທວັນລະ 7 ລ້ານລິດ ມັນຍັງບໍ່ພໍ. ຖ້າຫາກວ່າທາງຝັ່ງໄທເພິ່ນບໍ່ສົ່ງອອກໃຫ້ກັບທາງຝັ່ງລາວ ກະແຮ່ງຊິຫຍຸ້ງຕື່ມ ພໍ່ແມ່ພີ່ນ້ອງເນາະ. ກະໂຕນີ້ເປັນພາບ ຫຼືວ່າເປັນຄຳເວົ້າທີ່ວ່າຊາບຊຶ້ງ ພໍ່ແມ່ພີ່ນ້ອງເນາະ. ຄູດອຍເຊື່ອວ່າຄົນລາວເນາະ ທີ່ວ່າໄດ້ເບິ່ງຄລິບນີ້ເນາະ ກະຕ້ອງ ກະຄືຮູ້ສຶກເໝືອນກັບຄູດອຍ ກະຄືຢາກຂອບອົກຂອບໃຈເນາະ ທາງຝັ່ງປະເທດໄທເນາະ ທີ່ວ່າ ຫຼືວ່າທ່ານນາຍົກລັດຖະມົນຕີທາງຝັ່ງໄທເນາະ ທີ່ວ່າຍັງເຫັນຂໍ້ນີ້ນະເນາະ, ຍັງເຫັນຂໍ້ສຳຄັນ ແລ້ວກະຍັງເຫັນກະຄືຄວາມເປັນພີ່ນ້ອງ ບ້ານພີ່ເມືອງນ້ອງນຳກັນ ທີ່ວ່າຍັງສົ່ງນ້ຳມັນມາໃຫ້ນະ ພໍ່ແມ່ພີ່ນ້ອງເນາະ. ກະຕ້ອງຂໍຂອບອົກຂອບໃຈເນາະ, ກະໂດຍຄວາມທີ່ແບບນີ້ນີ້ແຫຼະ ພໍ່ແມ່ພີ່ນ້ອງເນາະ, ຄຳວ່າບ້ານພີ່ເມືອງນ້ອງ ມີຫຍັງກະຈຸນເຈືອກັນໄປ ຊ່ວຍເຫຼືອກັນໄປເນາະ. ມີຫຍັງທີ່ວ່າທາງຝັ່ງໄທທີ່ວ່າຕ້ອງການຈາກລາວ ກະທາງຝັ່ງລາວກະສົ່ງອອກໄປ, ຢ່າງເຊັ່ນກະຄືເປັນໄຟຟ້າແບບນີ້ນະ ພໍ່ແມ່ພີ່ນ້ອງເນາະ. ແລ້ວບັດນີ້ທາງລາວກະຄືຍາມຂາດເຂີນວິກິດແບບນີ້ ທາງໄທກະຍື່ນມືມາຊ່ວຍແບບນີ້ນະ ພໍ່ແມ່ພີ່ນ້ອງເນາະ. ກະເປັນບ້ານພີ່ເມືອງນ້ອງ ກະໃນໃຈຂອງຄູດອຍກະຢາກໃຫ້ເປັນແບບນີ້ຕະຫຼອດໄປ ພໍ່ແມ່ພີ່ນ້ອງເນາະ, ເພາະວ່າລາວກັບໄທກະຄືເໝືອນພີ່ເໝືອນນ້ອງຫັ້ນແຫຼະ, ບ້ານພີ່ເມືອງນ້ອງຫັ້ນແຫຼະ ພໍ່ແມ່ພີ່ນ້ອງເນາະ. ກະຄືທຸກສິ່ງທຸກຢ່າງ ບໍ່ວ່າຈະເປັນພາສາ, ຄຳເວົ້າ, ໜັງສື ແລ້ວກະເປັນຮີດຄອງປະເພນີວັດທະນະທຳ ແມ່ນຫຍັງກະຄືມັນຄ້າຍໆຄືກັນໝົດຫັ້ນນະ ພໍ່ແມ່ພີ່ນ້ອງເນາະ. ກະຖ້າເປັນໄປໄດ້ກະຄືຢາກໃຫ້ເປັນແບບນີ້ຕະຫຼອດໄປ ພໍ່ແມ່ພີ່ນ້ອງເອີຍເນາະ. ກະໃນຖານະທີ່ວ່າຄູດອຍເປັນຄົນລາວເນາະ ກະເປັນຄົນໜຶ່ງທີ່ວ່າຮັກປະເທດໄທ ພໍ່ແມ່ພີ່ນ້ອງເນາະ. ຖາມວ່າຮັກປະເທດລາວບໍ່? ຄູດອຍກະຮັກປະເທດລາວຢ່າງສຸດໃຈເລີຍ ພໍ່ແມ່ພີ່ນ້ອງເນາະ, ເພາະວ່າເປັນປະເທດທີ່ວ່າເຮົາເກີດມາເນາະ, ກະເໝືອນຖ້າປຽບເປັນຄົນ ກະປະເທດລາວກະປຽບເປັນພໍ່ເປັນແມ່, ປະເທດໄທກະປຽບເປັນອ້າຍເປັນນ້ອງແບບນີ້ນະ ພໍ່ແມ່ພີ່ນ້ອງເນາະ. ກະ ຮັກປະເທດລາວສຸດໃຈ ແຕ່ວ່າກະຮັກປະເທດໄທສຸດໃຈຄືກັນ ພໍ່ແມ່ພີ່ນ້ອງເນາະ. ກະໂອເຄ ສຳລັບຄລິບນີ້ກະຈະປະມານນີ້ ພໍ່ແມ່ພີ່ນ້ອງເນາະ ກະບໍ່ໄດ້ມີຫຍັງຫຼາຍ ກະມີແຕ່ຢາກເອົາຄຳເວົ້າໂຕນີ້ ພໍ່ແມ່ພີ່ນ້ອງເນາະ ຄຳເວົ້າທີ່ວ່າທ່ານນາຍົກເພິ່ນໄດ້ເວົ້າກ່ຽວກັບການສົ່ງນ້ຳມັນເຂົ້າມາທາງຝັ່ງລາວເນາະ ຢາກມາເຜີຍແຜ່ ຢາກມາໃຫ້ປະຊາຊົນເນາະ ແລ້ວກະຢາກໃຫ້ຄົນທີ່ວ່າເຄີຍຄິດລົບທີ່ຜ່ານມາ ພໍ່ແມ່ພີ່ນ້ອງເນາະ ບໍ່ວ່າຈະຢູ່ທາງຝັ່ງໄທ ຫຼືວ່າທາງຝັ່ງລາວເນາະ ພໍ່ແມ່ພີ່ນ້ອງເນາະ ກະອາດຈະມີບາງທ່ານທີ່ວ່າຍັງຄິດລົບຕໍ່ກັນ ບໍ່ວ່າຈະເປັນຄົນໃດກໍຢ່າເນາະ ພໍ່ແມ່ພີ່ນ້ອງເນາະ. ສຳລັບຄູດອຍນີ້ ໃຜຈະຊັງກໍຊັງຄູດອຍ ໃຜຈະກຽດກໍກຽດຄູດອຍເນາະ ແຕ່ວ່າສຳລັບຄູດອຍນີ້ ບໍ່ເຄີຍທີ່ວ່າຈະຊັງ ບໍ່ເຄີຍທີ່ວ່າຈະກຽດໃຜ ພໍ່ແມ່ພີ່ນ້ອງເນາະ ໃຜຄູດອຍກໍຮັກເບິດ ພໍ່ແມ່ພີ່ນ້ອງເອີຍເນາະ. ກະໂອເຄເນາະ ໃນຖານະທີ່ວ່າຄູດອຍເປັນຄົນລາວຄົນໜຶ່ງເນາະ ກະບໍ່ມີຫຍັງນອກຈາກຄຳວ່າຂໍຂອບອົກຂອບໃຈເນາະ ທາງຝັ່ງໄທ ແລ້ວກະນາຍົກໄທເນາະ ທີ່ວ່າຍັງສົ່ງນ້ຳມັນໃຫ້ກັບຝັ່ງລາວເນາະ ກະບໍ່ມີຫຍັງທີ່ວ່າຈະຕອບແທນບຸນຄຸນເນາະ ກະມີແຕ່ຄຳອວຍໄຊອວຍພອນເນາະ ກະຄືໃຫ້ນຳພາປະເທດໄທຈະເລີນກ້າວໜ້າ ລ່ຳລວຍ ລ່ຳລວຍເນາະ ກະຈະປະມານນີ້ ພໍ່ແມ່ພີ່ນ້ອງເນາະ. ສຳລັບຄລິບນີ້ ຄູດອຍຕ້ອງຂໍຕົວລາໄປກ່ອນເນາະ. ສະບາຍດີ.